ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଏନି ଦେଖୁନ୍, ଇହାଦେ କିନି ବର୍ଷା ହଉଛେ, ବହୁତ ଉପରେ ବର୍ଷା ହଉଥିଲା, ଟିକେ କମିଛେ, ଭୁରି ଭୁରି କରୁଛେ। ଆପଣମାନଙ୍କୁ ମୁଇଁ ଭିଉ ଟିକେ ଦେଖେଇ ଦଉଛେଁ, ବହୁତ ସୁନ୍ଦର ଦିଶୁଛେ। ତ ଦେଖୁନ୍, ସବୁଆଡ଼େ କିନି ପୁରା ଗ୍ରୀନ୍ ଦିଶୁଛେ, ବହୁତ ସୁନ୍ଦର ଦିଶୁଛେ। ବର୍ଷା ଛାଡ଼ି ସାରିଲା କିନି ଏନ୍ତା ବାରିଆଡ଼େ ଟିକେ ବୁଲି ଗଲେ ବହୁତ ବଢ଼ିଆ ଲାଗ୍ସି। ହେଥିର୍ ଲାଗି ଟିକେ ଏଇଟା ମୁଇଁ ଆସିଛେ ବୁଲି। ଆଉ ମେଘ ବି କିନି ବଢ଼ିଆଟା ଧରିଛେ, ଆଉ ପାଏନ୍ ବର୍ଷିବା ତାଲ୍ ବାଗିର୍ ଲାଗୁଛେ। ଦେଖୁନ୍, କଲା କରି ଆନିଛେ। ଦେଖୁନ୍, ଇହାଦେ କିନି ବର୍ଷା ହଉଛେ ତାଲି, ମୁଇଁ ଆସଲି ଆଉ ଇଟା ସୁଟିଂ କରୁଛେଁ। ହାଏ। ସୁଟିଂ କରୁଛେଁ ରେ ବର୍ଷା। ଠିକ୍ ଅଛୁ? ବସିଛୁ ଏଟା? ଆଉ ଏଟା ଦେଖୁନ୍, ମୁଇଁ କିନି ଆମର୍ ବାରିଆଡ଼େ ଆସିଛେଁ ବୋଇଲେ କିନି ଠେକୁଆ ଛୁଆଟେ ଶୁଇଥିଲା। ଏଟା ସେ ମଦା ମାସା ଘରଟା। କେତେ କ୍ୟୁଟ୍ ଦିଶୁଛେ ଦେଖୁନ୍, ଶୁଇଛେ। ବଢ଼ିଆ ଲାଗୁଥିବା, ଥଣ୍ଡା ଦିନ ଶୁଇଛେ। ବାକି ଆସଲି ନ ବି କିନି ନି ପଲାବାର୍। ସବୁଦିନ କିନି ଆସି ବାରିଆଡ଼େ ଚରି ଆସି। ଆଉ ପଟେଇ ନେନ କେହିଁ ଗଲା ଯେ, ପଟେଇଟା ଆସିଥିଲା। ଭଲ୍ ଲାଗ୍ସି ଠେକୁଆ ଛୁଆକେ ଧରବାର୍ ଲାଗି। ଦେଖୁନ୍, ଏଟା ମୁଇଁ ନଉଛେଁ ଘରକେ, ଇହାଦେ ନେମି। ପୁରା କାନ୍‌କେ ଦେଖୁନ୍ କେନ୍ତା ଟେକି ଦଉଛେ। ଚିଖନ୍ ଲାଗ୍ସି ତାର୍ ଦିହି, ସୁହାଲିଲା ପୁରା। ଦେଖୁନ୍, ଏଟା କିନି ମୁଇଁ ନଉଛେଁ ଇହାଦେ ଧରି କରି। ମାୟା ପତର୍ ବି ତାର୍ ଦିହେଁ ଲାଗିଯାଇଛେ। ଦେଖୁନ୍, ତୁମ୍ ପଡ଼ିଛେ ଉପରେ। ଦେଖୁଛେ। କେହି ଆନଛେ ମତେ ଘରକେ ବୋଲୁଥିବା ତାର୍ ମନେ ମନେ। ଅଜୟ କେଁ ଗଲା ଗୋ ମା? ଚାଲ୍, ଛାଡ଼ି ଆମେ ଚାଲ୍। ବାପା କଥା ହଉଛ। ଶୋଇଥିଲା ଏଇଟା। ଦେଖୁନ୍, ଶୋଇଥିଲା କିନି, କାଦୋ ଲାଗିଯାଇଛେ ତାର୍ ଦିହେଁ, ସବୁଆଡ଼େ ତଲେ। ଆଉ ଏଇଟା କିନି ନେଇ ଦଉଥିଲି, ଫେନ୍ ଆନି ପଲାଲି ଏଇଟା, ଫଟୋଟେ ଘିଚ ବୋଇଲି ଅଜୟକେ, ବୋଇଲେ ମା ବାପା ଫେନ୍ ଫୋନ୍ କରିଥିଲେ, ଆଉ ଫଟୋଟେ ଘିଚବୁ ବୋଲିକରି, ନେଇଥାଇ କିନି ଘରେ, ହେଥିର୍ ଲାଗି। ଦେଖୁନ୍, ଆୟୁଷର ନାକ୍ କିନି ଖଣ୍ଡିଆ ହେଇଯାଇଛେ, ହେଠି ପଲା ଆୟୁଷ। ନା, କେନ ହେଠି ବୋଲୁ, କହିଦେ। ଆମର୍ ପିହାନ, ସିମେଣ୍ଟ ପିହାନ। ଚିଉଁଛେ? ନି ଚିଆଁବାର୍? ଥଣ୍ଡା ବି ହେଇଯାଇଛେ ବୋ। ନାଇଁ? ହଁ। ଆଉ ବସ୍ ରେ ବସ୍। ଲୁଡୁ ପଟି ଖେଲିବୁ କେଁ? ଆୟୁଷ ସାଙ୍ଗେ ଆମେ ଲୁଡୁ ପଟି ଖେଲମୁ। କାଁ ହଉଛେ ଏଇଟା? ନାକ କେନ୍ତା ହେଇଛେ ଦେଖ ତ ନାକ। ତ ଦେଖୁନ୍, ଏଟା କିନି ଆୟୁଷ ଶୋଇଥିଲା କିନି, ଯା ମତେ ଭିଡିଓ କର ବୋଲଛେ, ଏଟା ଏନ୍ତା ଲୋକମାନେ କରୁଛେ ସବୁ। ହସୁଛେ ସେ ଆର୍ କିନି ଭିଡିଓ ବନାଲେ କି ଦେଖୁଁ ଦେଖୁଁ ବୋଲୁଥିଲା। ସବୁ କିନି ଛିଡ଼ାପଟା ହେଇ ପେହେରେଇ ଦେଇଛେ ଖଟେ ଯାକିର୍। ମୋବାଇଲ ଦେଖୁଥିଲା ମୋରଟା, ଲୁଡୁ ପଟି ଖେଲୁଥିଲା ତାମାନେ। ଆଉ ଏଟା ମତେ ସୁଟିଂ କର ବୋଇଲା, ହେଟା ହେନ୍ତା କରିଛେ, ଶୋଇଛେ ଆରୁ। ମୁଇଁ ଆସଲି ବେଲେ ଦେଖିନି କିନି, ତାମାନେ ଏନ୍ତା ଶୋଇଥିଲା। ଆଉ ଏଟା ଦେଖୁନ୍, ଏଟା କିନି ଆଜିର ଭିଡିଓ ଏ। ଆଜିକା ଆମର୍ ଗାଁ ରଥଯାତ୍ରା। ତ ଏଇଟା କିନି ମୁଇଁ ବାହାରୁଛେଁ ଇହାଦେ, ନେଲ୍ ପାଲିସ୍ ଲଗଉଛେଁ। ଏଇଟା କିନି ଆମେ ଜଗନ୍ନାଥ ମହାପ୍ରଭୁକେ ଦର୍ଶନ କରି ଯିମୁ ମୋର୍ ମା ସାଙ୍ଗେ, ବୋଇଲେ ହେଥିର୍ ଲାଗି ଏଇଟା ମୁଇଁ ରେଡି ହଉଥିଲି। ବୋଇଲେ ଭାବଲି ଭିଡିଓ ଟିକେ ସୁଟିଂ କରିଦେସି ବୋଲିକରି। ତ ଦେଖୁନ୍, ଏଟା କିନି ମୋରଟା ହାତଟା ଲଗେଇ ସାରିଲିନ, ଇହାଦେ କିନି ତାପରେ ଗୋଡ଼େ ଲଗାମି। ଆଉ ଏଟା କିନି କୁକୁରା ଆଉଥିଲା ବୋଇଲେ ମୁଇଁ ଗହଳି ଦଉଥିନି। ଆଉ ଏଟା କିନି ମୋର୍ ମା କିନି ମହାପ୍ରଭୁ ନିକେ ଯିବାର୍ ଲାଗି ସବୁ ଖଞ୍ଜା କରୁଥିଲେ। ଏଟା କିନି ମୁଇଁ ଗୋଡ଼େ ନେଲ୍ ପାଲିସ୍ ଲଗଉଛେଁ। ତାପରେ ଦେଖୁନ୍, ଏଟା କିନି ମୋର୍ ଗୋଡ଼ଟା ବି ଇହାଦେ ଲଗାବାର୍ ସରିଗଲାନ। ଆଉ କିନି ଆଉ ଗୁଟେ ଦେମି ହାତେ ଜିଙ୍କର। ଦେଖୁନ୍, ଏଟା ହାତେ ବି ଦେଇ ସାରିଲିନ। ଚଲୁନ୍ ଫେନ୍ ଇହାଦେ ମୁଇଁ ପୁରା ରେଡି ହେଇଯାଏସି। ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ କିନି ଆଜି ଦିନ ହଉଛେ ରବିବାର। ଆଉ କିନି ଆଜିକା ଆମର ଗାଁର କିନି ବାହୁଡ଼ା ରଥଯାତ୍ରା ଏ। ରଥଯାତ୍ରା ବହୁତ ବହୁତ ଶୁଭକାମନା ଆଉ ଶୁଭେଚ୍ଛା ଆପଣମାନଙ୍କୁ ସମସ୍ତଙ୍କୁ। ହେପି ରଥଯାତ୍ରା। ଆଉ କିନି ଇହାଦେ କିନି ଆମେ ଜଗନ୍ନାଥ ମହାପ୍ରଭୁ ନିକେ ଯିବାର୍ ଲାଗି ବାହାରି ଗଲୁନ ପୂଜା କରି, ବୋଇଲେ ମା ସାଙ୍ଗେ ଯିମୁ। ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍। ଆଉ ମୋ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍ ପହଞ୍ଚିଯିବା, ଆପଣମାନେ ପହେଲା ମୋର୍ ଭିଡିଓକେ ଦେଖିପାରବେ। ଆଉ ନିଜ ଫ୍ରେଣ୍ଡସ୍‌ମାନଙ୍କ ସାଙ୍ଗେ ଭିଡିଓକେ ବି ସେୟାର କରିଦେବେ। କମେଣ୍ଟ କରବାରଟା ବିଲକୁଲ ବି ନାଇଁ ଭୁଲବେ। ତ ଚଲୁନ୍ ଫେନ୍ ଇହାଦେ ଆମେ ଯିମା, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ତାପରେ ଦେଖୁନ୍, ଏଟା କିନି ଆମେ ପୂଜା କରିଯିବାର୍ ଲାଗି ବାହାରି ଗଲୁନ। ଆଉ ଏଟା ମୋର୍ ମା ଦେଖୁନ୍, ପୂଜା ସାମାନ ଧରିକରି ଠିଆ ହେଇଛନ୍। ପୂଜାରେ ନି ଆସିଥିଲେ ବୋଇଲେ କିନି, ହେଥିର୍ ଲାଗି ନିଜେ ହିଁ ଫେନ୍ ଘରକେ ଟିକେ ପଲେଇ ଆସ୍ଲୁ। ଆଉ କିନି ପରେ ଟିକେ ଗଲୁ, ଫେନ୍ ଡାକିଲେ। ଆଉ କିନି ଆମେ କେନ ଭେଜିତା କରସୁଁ ଆମର୍ ଦୁର୍ଗା ପୂଜା, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଏଟା କିନି ମୋ ବାପା କାଟିଛନ୍, ବହୁତ ହି ପୁରା ସୁନ୍ଦର ହେଇଛେ। ଛୁଆମାନେ କିନି ଖୁଦକି ଖୁଦକା ଦେଇଛନ୍। ଏଟା ଆମର୍ କାନ୍ଥିନ ଏଟା କଟା ହେଇଛେ ଆମର୍ ପିଢ଼ାନ। ବୋଇଲେ ଏନ ଆମେ କରସୁଁ ଭେଜିତା। ଏଟା ଦେଖୁନ୍, ବୁଲୁ ଆସିଥିଲା, କାଁ ନେଇଥିଲା। ଆଉ ତାପରେ ଦେଖୁନ୍, ଲକ୍ଷ୍ମୀ ବି ଏଟା କାଟି ହେଇଛେ ଯେ, କିଛି ଦିଶୁଛେ। ଦେଖୁନ୍, ଲକ୍ଷ୍ମୀ କେନ୍ତା ମେହେନ୍ଦି କାଟି ହେଇଛେ, ବହୁତ ହି ପୁରା ବଢ଼ିଆ ଦିଶୁଛେ। ତାପରେ ଦେଖୁନ୍, ଏଟା କିନି ଫେନ୍ ଆମେ ବାହାରି ଗଲୁ ଇହାଦେ ପୂଜା କରି ଯିବାର୍ ଲାଗି। ଆସ୍ଲେ ନ ପୂଜାରୀ। ଆଉ ଏଟା ଦେଖୁନ୍, ଆଜି ସବୁ ତା ବାପା ବସିଛନ୍, ବୋଇଲେ କିନି ଆମେ ଲକ୍ଷ୍ମୀ ଫେନ୍ ଇହାଦେ ଡାକି ଯିମୁ, ଆଉ ସାଙ୍ଗେ କରି ଏକେସାରି ଯିମୁ। ତା ବାପା ଡାକି ଦିଅ ବୋଇଲା, ବୋଇଲେ ଏଟା ଲକ୍ଷ୍ମୀ ଘର ଘର। ମୋର୍ ମା ଯାଇଥିଲେ ଆଗରୁ ଡାକି, ବୋଇଲେ ଯାଅ ଫେନ୍ ମୁଇଁ ଦେଖାତେ ଯାଉଛେଁ, ତାର୍ ଘରକେ ସୁଟିଂ କରୁଛେଁ ଦେଖୁନ୍। ଆଉ ଏଟା କିନି ମୋର୍ ବୋଉ ଘରକେ ମୁଇଁ ଆପଣମାନଙ୍କୁ ଦେଖେଇଦେମି ଇହାଦେ, ନେନିଟେ ଅଛି, କ୍ୟୁଟ୍‌ଟା ଦେଖିବେ ଆପଣମାନେ। ଲକ୍ଷ୍ମୀ। ଚାଲ୍। ଦେଖୁନ୍, ଲକ୍ଷ୍ମୀ ଘର ଘର। ନା ଗା? ତମର୍ ଘରେ? ଆଉ ଏଟା ବୁଲୁ ଦେଖୁନ୍, ଠିଆ ହେଇଛେ। ଦେଖୁନ୍, ନିନି ଛୁଆଟେ। ଏ ନିନି। ଦେଖୁନ୍, ମୋର୍ ଭାଉଜ। ଆଉ ଦେଖୁନ୍, ଏଟା ମୋର୍ ଦିଦି। କାଁ କରୁଛୁ ଗୋ? କାଁ କରୁଛୁ କହ? ଚଉଲ୍ ଲଗାଉଥିଲା। ଚଉଲ୍ ଲଗାଉଥିଲି ଏଟା। ହେନ୍ତା। ଦେଖୁନ୍, ତାକର୍ ଘର୍। ଆଇଥିଲା ଗା, ପଲେଇଗଲା। କିଏ? ତୋର୍ ଭେନେଇ ଆଇଥିଲା। ହେନ୍ତା। କୁତୁଗୁଡ଼ା ଟା ଲାଇନ୍ ଦେଇଥିଲା। ହଁ, ହଁ। ମୋର୍ ନାନୀ ଘରେ ନି ଆସି। ନି ଆସ। ରଥ ଦେଖି ନି ଥିତେ। ନି ଯୋଉନ ବୋଇଲେ, ତାକର୍ ଗାଁ ରେ ଦେଖି। କେନ୍ ଆଡ଼ୁ ଯିବାର? ଇଆଡ଼ୁ ଯାଏସୁଁ। ଇଆଡ଼ୁ ଯାଇଛେ, ଚାଲ। ତାପରେ ଦେଖୁନ୍, ଏଟା କିନି ଆମେ ମହାପ୍ରଭୁ ନିକେ ପଲେଇ ଆସ୍ଲୁନ। ଏଟା ପୂଜାରୀ ପୂଜା କରୁଛନ୍। ଦେଖୁନ୍, ମହାପ୍ରଭୁ ପୁରା ବହୁତ ହି ବଢ଼ିଆ ଦିଶୁଛନ୍, ଜଗନ୍ନାଥ ମହାପ୍ରଭୁ। ଆଉ ମହାପ୍ରଭୁ କିନି ଦାଦା ଘରନ ଗୁଟେ ଇଟା ରଖ୍ସନ୍, ବୋଇଲେ କିନି ସେ ପହେଲା ଯେନ୍ ଗୁଣ୍ଡିଚା ରଥ ସରଲେ, ତାପରେ ମାଉସୀ ଘର୍ ଯେନ୍ କହେସନ୍, ବୋଇଲେ ଇନ ସବୁ ବର୍ଷ ରଖ୍ସନ୍। ଆଉ ଇଟା କିନି ଦାଦାଟେ ପୂଜା କରସନ୍ ଘୁମେର୍‌ର, ଇଚ୍ଛାପୁର ତାକର୍ ଗାଁ। କହୁଥିଲେ, ତମର୍ ଗାଁ ଏ ପାଖେ ଅଛେ କାଁ ଯେ ବୋଲୁଥିଲେ, ଗଣ୍ଠିଆପାଲି। ବୋଇଲେ ହଁ ବଇନି, ମୁଇଁ ହିଆଡ଼େ ଗଲେ ହେଟା ଯିମି ବୁଲି ବୋଲି କହୁଥିଲେ। ଇଚ୍ଛାପୁର କନମୁଡ଼ା ପାଖେ ପାଖେ ପୁରା ଲାଗିଛେ। ବଏଲେ କିନି କନମୁଡ଼ା ତାକର୍ ମାମୁ ଗାଁ। ଇଟା ଆମର୍ ଗାଁନ ପୂଜା କରସନ୍ ଜଗନ୍ନାଥ ମହାପ୍ରଭୁ, ସବୁଦିନ ପୂଜା କରସନ୍। ବହୁତ ହି ବଢ଼ିଆ କଥାବାର୍ତ୍ତା ହେସନ୍, ଯେନ ଭେଟିଲେ ବି ସବୁଦିନ ଘୁମେନ୍ ରହେସନ୍। ଓଁ ବିଷ୍ଣୁଂ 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 ସର୍ବମଙ୍ଗଳ ମଙ୍ଗଳଂ ବରଦାୟ ଶୁଭଂ ମଙ୍ଗଳ କାରତେ। ଜଗନ୍ନାଥ ବଳଭଦ୍ର ସୁଭଦ୍ରାଙ୍କ ସିଦ୍ଧ୍ୟର୍ଥେ ପୁଷ୍ପଜଳସ୍ତଭ୍ୟଂ ସର୍ବବିଘ୍ନୋପଶାନ୍ତୟେ। ଗଣାଧିପତୟେ ନମୋ ନମଃ, ଗଣାଧିପତୟେ ନମୋ ନମଃ, ଗଣାଧିପତୟେ ନମୋ ନମଃ। ମାଲ୍ୟାଦୀନି ଫଳପୁଷ୍ପାଣି ଚ ଗନ୍ଧାଦୁସୁମନୋହରम्। ଅର୍ଘ୍ୟଂ ସର୍ବଦେବାନାଂ। ମାଲ୍ୟାଦୀନି ଫଳପୁଷ୍ପାଣି ଚ ଗନ୍ଧାଦୁସୁମନୋହରଂ। ଅର୍ଘ୍ୟଂ ସର୍ବଦେବାନାଂ। ଗନ୍ଧାୟ ଚନ୍ଦନଂ ଧୂପଦୀପଂ ଗନ୍ଧାଧାରାଦୁରାଧର୍ଷେ ନିଷ୍ଠପୁଷ୍ଟିବର୍ଦ୍ଧିନୀ ଈଶ୍ୱରୀ ସର୍ବଭୂତାନି ଚ ବିଷ୍ଣୁଂ। ମାଲ୍ୟାଦୀନି ଫଳପୁଷ୍ପାଣି ଚ ଗନ୍ଧାଦୁସୁମନୋହରଂ। ଅର୍ଘ୍ୟଂ ସର୍ବଦେବାନାଂ। ସୁପ୍ରକେ ସୁହେମ ଜ୍ୟୋତି ଜ୍ୟୋତି ଦିବ୍ୟଂ ବୃହସ୍ପତି ଶର୍କରାଖଣ୍ଡଂ ସଂଯୁକ୍ତଂ ଦଧିଘୃତାନି ଚ ଲପଃ ଭକ୍ଷ୍ୟଭୋଜ୍ୟୈଃ ପ୍ରତିଗୃହୀତା ବିଷ୍ଣୁଂ। ଓଁ ଧୂପଂ ସୁଦୀପଂ ସ୍ୱାହା। ଫୁଟ। ଓଁ ବିଷ୍ଣୁଂ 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 ଗଙ୍ଗା ଯମୁନା ଚୈବ ଗୋଦାବରୀ ନର୍ମଦା ଗୋବିନ୍ଦାୟ ନମୋ ନମଃ। ମାଲ୍ୟାଦୀନି ଫଳପୁଷ୍ପାଣି ସର୍ବଦେବାନାଂ। ଧୂପ କାଠି ଟିକେ ଧର ତ, ଧୂପ କାଠି ଆଣି ଏଇଟା। କି ଗଲା ରେ, ଏ ଟିଙ୍କି। ଦେ, କେନା ତ ନା? କେନା ତ? ହଁ, ଦିଅ। ଜାଗା ତ ଧର। ଜାଗା ତ ନେଇ ଯିବେ। ନେଇ ଯିବେ? ନେଇ ଯିବେ। ଗୋପାଳ। ହଁ। ଓଁ ଧୂପଂ ସୁଦୀପଂ ସ୍ୱାହା। ସୁପ୍ରକେ ସୁହେମ ଜ୍ୟୋତି ଜ୍ୟୋତି ଦିବ୍ୟଂ ବୃହସ୍ପତି ଶର୍କରାଖଣ୍ଡଂ ସଂଯୁକ୍ତଂ ଦଧିଘୃତାନି ଚ ଲପଃ ଭକ୍ଷ୍ୟଭୋଜ୍ୟୈଃ ପ୍ରତିଗୃହୀତା ବିଷ୍ଣୁଂ। ଓଁ ବିଷ୍ଣୁଂ ବିଷ୍ଣୁଂ ଶୁକ୍ଲାମ୍ବରଧରଂ ବିଷ୍ଣୁଂ ଶଶିବର୍ଣ୍ଣଂ ଚତୁର୍ଭୁଜଂ ପ୍ରସନ୍ନବଦनं ଧ୍ୟାୟେତ ସର୍ବବିଘ୍ନୋପଶାନ୍ତୟେ। ମୁଡ଼ିଆ। ମୁଡ଼ିଆ ମାଗୁନି। ନଡ଼ିଆ। କେନା ତୋର୍ ନା ପିଉ କେ? କହିଦେ ନା, କହିଦେ ନା, କହିଦେ। ତୋର୍ ନା କହିଦେ, କେନା କହିଦେ। କହ, ତୋର୍ ନା କେନା? ହେ। ଦେଖ, ଦେଖ, କେନା କହ। ଓଁ ବିଷ୍ଣୁଂ ବିଷ୍ଣୁଂ ବୀକ୍ଷଣଂ ଚୈବ ତାରଣଂ ଚାପଗଠନଂ ଦୀନମୁଦ୍ରା ମହାମୁଦ୍ରା କ୍ଳୀଂ କ୍ଲୀଂ ଶ୍ରୀଂ କୃଷ୍ଣାୟ ଓଁ ଗୋବିନ୍ଦ ବିଷ୍ଣୁ ପୂଜା ଗ୍ରହଣ ସନ୍ତୁଷ୍ଟାଭ୍ୟଂ ନମଃ। ଓଁ ଲକ୍ଷ୍ମୀନାରାୟଣଭ୍ୟୋ ନମଃ, ଜଗନ୍ନାଥଭ୍ୟୋ ନମଃ, ବଳଭଦ୍ର ସୁଭଦ୍ରାଭ୍ୟୋ ନମଃ, ରାଧାକୃଷ୍ଣଭ୍ୟୋ ନମଃ, ଓଁ ଶାଳିଗ୍ରାମଭ୍ୟୋ ନମୋ ନମଃ। ହେ, ଦେଖିଛୁ? ମାଖ, ମାଖ, ମାଖ। ତ ଦେଖୁନ୍, ଏଟା କିନି ଆମେ ପୂଜା କରି କରି ଇହାଦେ ପଲେଇ ଆସ୍ଲୁନ। ଗାଁକେ ଟିକେ ସୁଟିଂ କରିଦେଇଛେଁ, ଏଟା ଆମର୍ ଘରକେ ପଲେଇ ଆସ୍ଲୁନ ଇହାଦେ। ଆଜିର ଭିଡ଼ିଓଟେ ବହୁତ ଛୋଟ୍ଟେ ଥିଲା ଆପଣମାନଙ୍କର ଲାଗି। ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ ସେୟାର କରବେ, ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାରଟା ବିଲକୁଲ ବି ନି ଭୁଲବେ। ତ ଏଇନା ମୁଇଁ ରହୁଛେ, ଫେର୍ ଗୁଟେ ଦେଖା ହେମା ନୂଆ ଭିଡ଼ିଓ ଥିନ୍। Bye bye.